ସଭାୟଂ କଟିଆ ଲିଙ୍ଗସ୍ୟ ସଭାୟଂ ସମୁଦ୍ର ତତ୍ତ୍ୱ। ଆଚ୍ଛା, ଆଚ୍ଛା। ସଭାୟଂ ବସୁଧାକାରଂ ସତ୍ୟ ଧର୍ମ ପ୍ରବର୍ତ୍ତତେ। ବେଶ, ବେଶ। ମାମୁଁ, 100ଟା ଶିବଲିଙ୍ଗ ଯାହା, ମାଇ ସଭା ଗୁଟେ ତାହା। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ସଭାରେ ଜଣେ ଲୋକ ବସିଥିଲେ ବି ସଭା ଗୁଟେ। କିବା 10 ଜଣ ବସିଥିଲେ ବି ସଭା ଗୁଟେ। ଆଚ୍ଛା, ଆଚ୍ଛା, ଆଚ୍ଛା। କିବା 50 ଜଣ ବସିଥିଲେ ବି ସଭା ଗୁଟେ। ସତ୍ କଥା ରେ ମା। ହେନ୍ତା ସମୁଦ୍ର ପାର ହେବା ଲାଗି ଗଲେ ଯେନ୍ତା ଗୁଟେ ନୌକାଟେ ଦରକାର। ହଏ। ହେନ୍ତା ଇ ସଭାନୁ ପାର ହେବା ଲାଗି ଗଲେ ଆମକୁ ଗୁଟେ ନତମସ୍ତକଟେ ଦରକାର। ଏ ମା, ମୁଡ଼ିଆଟେ ମାରଲେ ବୋଲେ ଆମେ ସଭାରେ ପାର ହେଇଯିମା ବୁତା। ଇ ସଭାକେ ଆମେ ଯଦି ଗର୍ବ କରିକିରି ପାର ହେମା ବୋଲମା, କେତେବେଲେ ପାର ହେଇ ନାଇଁ ପାରୁ। କେତେବେଲେ ବି ପାର ହେଇ ନାଇଁ ପାରୁ। ଇ ସଭାକେ ଯଦି ଆମେ ମୁଡ଼ିଆ ଗୁଟେ ମାରିକରି ପାର ହେମା, ଅଲବତ ପାର ହେଇଯିମା। ତ ଆଗକେ ପାର ହେଇ ପାରମା। ବେଶ, ବେଶ। ଇ ମା ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଆଗୋ ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଛାନ୍ଦ ଗୀତ ନାଟ ଶିଖିଛ କେତେ, ଛାନ୍ଦ ଗୀତ ନାଟ ଶିଖିଛ କେତେ, କାବ୍ୟ ବ୍ୟାକରଣ ଯାହାକୁ ଯେତେ ସମସ୍ତଙ୍କୁ। ଆଗ ସୁଧ ସୁଧ କୁଗ ଦୋଷ ନ ଧରିବ। ଇ ମା ସୁଧ ସୁଧ କୁଗ ଦୋଷ ନ ଧରିବ। ହେ ସୁଜନେ, ଅଳପ ପଢ଼ା ମୋହର ଗୋ, ଅଳପ ପଢ଼ା ମୋହର। ଇ ମା କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ଆଗୋ କେତେବେଲେ ତୁଣ୍ଡ ଖସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ତୁମେ ଶ୍ରୀ ସମୁଦ୍ର ମୁଁ କ୍ଷୁଦ୍ର ନଈ, ଜ୍ଞାନ ଗୋଚର ବା ମୋଠାରେ କାହିଁ କହେ ଜୟ। ଆଗା ବାଲୁ ତ ଜ୍ଞାନ ହୃଦେ ନାହିଁ ଜ୍ଞାନ, ଇ ମା ବାଲୁ ତ ଜ୍ଞାନ ହୃଦେ ନାହିଁ ଜ୍ଞାନ। ହେ ସୁଜନେ, କହେ ଜୟ ଦେବ ହୀନା ଗୋ, କହେ ଜୟ ଦେବ ହୀନା। ମାମୁଁ, ମା ମାନେ, ବାପା ମାନେ, ଦା ମାନେ ଯାହା ବି ବସିଛନ୍, ଆଜ୍ଞା ମାନେ ସମସ୍ତଙ୍କୁ ମୋର ଜୁହାର। ହଇ! ଆଜ୍ଞା ମାନେ, ମୁଇଁ ସପ୍ରନା କହୁଛେଁ। ଆଚ୍ଛା, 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 ଆଚ୍ଛା। ଆଜ୍ଞା ମାନେ ତ ମତେ ୟୁଟ୍ୟୁବରେ ଦେଖିଥିବେ, ଆଜି ଷ୍ଟେଜ ଜାଗାରେ ଦେଖି ପାରୁଛନ୍। ବେଶ, ବେଶ। ଆଜ୍ଞା ମାନେ ତ ଜାନିଥିବେ, ମୁଇଁ ତ ଇଆଡ଼ୁ ସିଆଡ଼ୁ କୌଣସି ଗୀତ ଗାଏ ନାଇଁ। ହଁ, ହଁ। ଯେନ୍ଟା କି ମୋର୍ ଗୁରୁ ମାନେ ମତେ ଦେଇଛନ୍, ମୁଇଁ ସେ ପୁରାଣ ଶାସ୍ତ୍ର ନାଇକରି ପ୍ରୋଗ୍ରାମ କରସିଁ। ଆଜି ତୁମର ମାନଙ୍କର ଆଶୀର୍ବାଦରୁ ନାଁଟେ କମେଇ ପାରିଛେଁ। ହଇ! ଏନ୍ତା ତୁମର ମାନଙ୍କର ଆଶୀର୍ବାଦ ମୋର୍ ଉପରେ ସଦା ସର୍ବଦା ରହିଥାଉ ଯେ, ଯେନ୍ତା କି ତୁମର ପାସ୍କେ ନୂଆ ନୂଆ ଗୀତ, ନୂଆ ନୂଆ ଶାସ୍ତ୍ର ମାନେ ଆମେ ପହୁଞ୍ଚାମୁ। ଆଜି ଇ ଜାଗାରେ ଯେନ୍ ପ୍ରୋଗ୍ରାମଟା ହଉଛେ, ସବୁ କିଛି ଭଲ୍ ହେବା ବୋଲି ମାନେ ନିନ। ବେଶ, ବେଶ। ମା, ସେଥିର୍ ଭିତରୁ କିଛି ବି ଭୁଲ ହେଇଯାଇପାରେ, ସେଥିଲାଗି ବୋଲି ଆଜ୍ଞା ମାନେ ମତେ ମାଫ କରିଦେବେ। ଆଚ୍ଛା, ଆଚ୍ଛା। ମାମୁଁ। ଓ। ମା, ଘର୍ କାଲେ ଲୁକେ ଗୋ, ଗାଁର୍ ଗନ୍ତିଆକେ, ଚକିଦାରକେ, ନରିହାକେ, ଝାଙ୍କରକେ, ଜମିଦାରକେ ନାଇଁ ବୁଝୁଥିଲେ। ହଇ! ମା, କୌଣସି କାମଟା ନାଇଁ କରୁଥିଲେ। ନାଇଁ କରୁଥାଇ ବୁତା। କାଁ ହେଲା ଯେ ବୋଲେ ସେତ୍କି ବେଲେ ସେ ତାକର୍ ରାଜ ଚଲୁଥିଲା। ସେଥିଲାଗି ସେ ତାକୁ ନାଇଁ ବୁଝୁଥିଲେ, କୌଣସି କାମଟା ନାଇଁ କରୁଥିଲେ। ଆଚ୍ଛା, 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 ଆଚ୍ଛା। ଆଜିକାଲି ସିନା ସରପଞ୍ଚ, ସମିତି ମେମ୍ବର, ନାୟକ ସରପଞ୍ଚ, ୱାର୍ଡ ମେମ୍ବର ହେଲେ। ହେନ୍ତା ସେମାନଙ୍କୁ ନାଇଁ କରି, ଇ ଗାଁକେ ନାଇଁ କରି, ଆଜି ଆମେ ଗୁଟେ ବନ୍ଦାଣଟେ କର୍ମା। ଏ ମା, ଯାହାର ଖାଇବ ତାର ଗାଇବ ବଏଲା। ହଏ ଗୋ। ଯାହାର ନାଇଁ ଖାଇବ ତାର ଗାଇବ ପୁତା। ତାର ନାଇଁ ଗାଇବ ବୋଲଛେ। ବେଶ, ବେଶ। ଆଗୋ ଗାଁର ଗତିଆ ଜମିଦାର, ନରିଆ ଝାକର ଚୌକିଦାର। ଆଗୋ ଗାଁର ଗତିଆ ଜମିଦାର, ନରିଆ ଝାକର ଚୌକିଦାର। ସରପଞ୍ଚ ସମିତି ୱାର୍ଡ ମେମ୍ବର, ସରପଞ୍ଚ ସମିତି ୱାର୍ଡ ମେମ୍ବର, ତୁମର ପାଦ ତଳେ କୋଟି ଜୁହାର, ଦୋଷ ନ ଧରିବ। ଆର୍ ବାଲୁ ତ ଜ୍ଞାନ ଗୁଣେ ନାହିଁ ଜ୍ଞାନ, ସୁଜନେ ହୋ ସୁଜନା। କହେ ଜୟଦେବ ଛାର ହୋ ସୁଜନା। ମାମୁଁ, ଜଞ୍ଜାଳ ଜାଳ ରୂପେଣಂ କାଳ ରୂପେଣଂ ଧୀବରା। ସଂସାର ସିନ୍ଧୁ ରୂପେଣଂ ମୀନ ରୂପେଣଂ ମାନବା। ଆଚ୍ଛା, ଆଚ୍ଛା। ଇ ଜଞ୍ଜାଲଟା ଗୁଟେ ଜାଲ। ଓଇ! ଯଦି ଜଞ୍ଜାଲଟା ଜାଲ ହେଲା, ଜାଲର ଧୀବର ହେଉଛେ କିଏ? ସେହି କାଳ ମୃତ୍ୟୁ। ଆଚ୍ଛା, ଆଚ୍ଛା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଯଦି ସଂସାରଟା ସିନ୍ଧୁ ସାଙ୍ଗେ ସମାନ ହେଲା, ମା ଜାଲେ ଯେନ୍ତା ଲାଗି କରି ସେ ଝୁରି କଙ୍କଡ଼ା ମାନେ ଯେନ୍ତା ଛଟପଟୁଥିସନ୍, ହେନ୍ତା ଆଜିକାଲି କଲି ଯୁଗର ଲୋକମାନେ ଉତ୍ପାତ ହେଇଗଲେ ବୋଲି ଭଗବାନ ଆଜି ଡାକକେ ନାଇଁ ଶୁନବାର୍, ମନ୍ଦିରେ ନୀରବ ହେଇକରି ରହି ଯାଇଛନ୍ ଗୋ। ଏ ମା, କାଣା କେ ଶୁନବେ? କଲି ଯୁଗର ମହିମାର କାହାକେ କାଁ ବୋଲି କହେମା ବଏଲା। ଆସିଗଲା କଲି ଆର୍ ଲୋକ୍ ବଏଲର କୁକୁରା ଖାଇଲେ ଖଲି ଖଲି। କାଣା କେ ଭଗବାନ ଶୁନବେ? ଯେ ମୋ ଡାକକେ ଶୁନବେ କି ନାଇଁ ବୋଲୁଛେଁ। ଏନ୍ତା ପତ୍ର ଡାକଲେ କେତେବେଲେ ନି ଶୁନ ପୁତା, ମନ୍ଦିର କେ ଆଇଛ ଯେନ୍ କାଲେ। ଏକ ମନ ଏକ ଧ୍ୟାନରେ ନି ଡାକ ତ କେତେବେଲେ ନି ଶୁନ। ସତ୍ କଥା। ଯେନ୍ କାଲେ ମନ୍ଦିର କେ ମହାପୁରୁଷ ସେବା କରି ଆସିଛୁଁ, ମହାପୁରୁ କେ ଏକ ମନ ଏକ ଧ୍ୟାନରେ ଡାକବାର ଯାଏ, ମହାପୁରୁ ମୋ ଡାକକେ କେତେବେଲେ ବି ନାଇଁ ଶୁନ। ମାମୁଁ ଗୋ, ମା, ଆଜି କାଁ ଦିନ ହଉଛେ? କାଁ ଦିନ? ଆଜି ହଉଛେ ହଏ, ହଏ। ରଥଯାତ୍ରା। ବେଶ, ବେଶ, ରଥ ବାହୁଡ଼ା ବଲ। ମାମୁଁ, ଆଜି ସେ ଜଗତର ନାଥ ଜଗନ୍ନାଥ କେତେ ଡାକି କରି ଯିମା। ବେଶ, ବେଶ, ଏ ମା, ବଡ଼ଦେଉଲେ ବସିଛନ୍। ମାମୁଁ, ଆଜି ଆମ ଡାକକେ ବାଧ୍ୟ ଶୁନବେ। ବେଲା ଡାକି କରି ଯିମା। ଆର ବଡ଼ ଦେଉଲରେ ହେ ବସିଛୁ କାଲିଆ। ଆର ବଡ଼ ଦେଉଲରେ ହେ ବସିଛୁ କାଲିଆ, ହେ ବଡ଼ ଠାକୁର ତୁ ହୋଇ ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ଆର୍ ବଡ଼ ଦେଉଳରେ ବସିଛୁ କାଲିଆ, ବଡ଼ ଦେଉଳରେ ବସିଛୁ କାଲିଆ, ବଡ଼ ଠାକୁର ତୁ ହୋଇ ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ରଙ୍ଗ ତୋର କଳା, ଆହୋ ଚକା ଡୋଳା, ଖଣ୍ଡିଆ ତୋ ହାତ ଦୁଇ। ରଙ୍ଗ ତୋର କଳା, ଆହୋ ଚକା ଡୋଳା, ଖଣ୍ଡିଆ ତୋ ହାତ ଦୁଇ। ସବୁ ତୁ ଦେଖୁଛୁ, ସବୁ ତୁ ଶୁଣୁଛୁ, ସବୁ ତୁ ଦେଖୁଛୁ, ସବୁ ତୁ ଶୁଣୁଛୁ, ମୌନା ଅଛୁ ତୁ ରହି। ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ନାଇଁ ନ ଆରୁ। ନନିଲା। ବାବା। ଏ ଦୁଃଖୀର ଡାକ, ହେ କଲା ଶ୍ରୀମୁଖ, ଶୁଣିବ ଶ୍ରବଣ ଡେରି। ଏ ଦୁଃଖୀର ଡାକ, ହେ କଲା ଶ୍ରୀମୁଖ, ଶୁଣିବ ଶ୍ରବଣ ଡେରି। ଭାସି ଯାଉଅଛି ଏ ଭବ ସାଗରେ, ଭାସି ଯାଉଅଛି ଏ ଭବ ସାଗରେ, ନାବ ଦିଅ ଭାବଗ୍ରାହୀ। ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ସାରା ଜଗତରେ ସଭିଏଁ କହନ୍ତି ତୋ ପରି କେହି ନାହିଁ। ଆରେ ଗଡ଼ସିଆ, ତତେ ଗୁଡ଼ା ନା ଢୁକାମି। ତତେ ଗୁଡ଼ା ନା ଢୁକାମି ଗୋ ମାମୁ। ନନିଲା। ଏ ୱା। ମହାପ୍ରଭୁ ଡାକକେ ଶୁନଲେ କେଁ ବୋଲଛେଁ? ଆଗୋ ମାମୁ, ତୁମକେ ଶୁନଲେ ହରି ଲାଗୁଛେ? ବିଲକୁଲ ନାଇଁ। ନାଇଁ ଲାଗବାର ବୋଲୁଛନ୍। ମା ବେଲେ ମହାପ୍ରଭୁ ଆମର ଡାକକେ ନା ଶୁନ। ହେଲେ ଶୁନବେ, ତମର ମୁଡ଼ିଆ ମାରୁଥିବ ଲାଠି। ସତ୍ କଥା। ମନ୍ଦିରକେ ଆଇଛ, ଏକ ମନ, ଏକ ଧ୍ୟାନ, ଏକ ଚିତ୍ତରେ ଡାକ। ବେଲେ ମହାପ୍ରଭୁ ଆମର ଡାକକେ ନାଇଁ ଶୁନଲେ। ଶୁନଲେ ତମର ନନୀର ଗେଜରା କାଁ ଗୋ ମା? ନନିଲା। କାଁ ହେଲା ଲୋ? ବାପା ମୋ ଡାକକେ ନାଇଁ ଶୁନଲେ। ହଁ। ନନୀ। ଓ ୱା। ମାର ଯେ ଖୁତକୁଣା। ହଁ, ବାପା ଯେ ସୁନାମୁଡ଼ା ବୋଲସନ୍। ବାପାର ଯେ ସୁନାମୁଡ଼ା ବୋଲିଛେ। ହେ, ହେ। ମା ବୋଲେ ଆମେ ମାକେ ଥୋଡ଼ି ଡାକି କରି ଯିମା। ହଁ। ମା ମୋ ଡାକକେ ବାଧ୍ୟ ଶୁନବେ। ସତେ? ଯାହାର ମା ନାଇଁ, ହଁ, ହଁ। ତାର ନାଁ ନାଇଁ। ତାର ନାଁ ନାଇଁ ବୋଲିଛେ। ହେ, ହେ। ନନୀ, ଛୁଆର କଥା ମା ସିନା ଜାନିପାରେ। ହଁ, ହଁ। ଅନ୍ୟ ଲୋକକେ ଜାନିପାରେ। ହଁ। ବେଲେ ଆଜି ମାକେ ଥରେ ଡାକି କରି ଯିମା। ହୋ ବୁତା। ମାକେ ଆମେ ଛାନ୍ଦ ଆକରେ ଡାକି କରି ଯିମା। ସତ୍ କଥା ରେ ମା। ମା ମୋ ଡାକକେ ବାଧ୍ୟ ଶୁନବେ। ଓଏ! ଦୁର୍ଗେ ଦୁର୍ଗତି ନାଶିନୀ। ଶାନ୍ତ କାନ୍ତ ବିଲାସିନୀ। ସୁରବର ପୂଜିତା ମା ମଙ୍ଗଳମୟୀ। ଦେବଙ୍କ ହିତ ଜନମୀ ଉଷା ସକଲ ଧରଣୀ। ନାଶି ମହିଷା ଦୟିତ ବିଶ୍ୱ ବିଜୟୀ ହେଲ ମା ମହୀ ମଣ୍ଡଳେ। ସିଂହନୀ ସିଂହନାଶିଲ ଯୁଗୁ ନିମେଲେ। ଆରକ୍ତ ବସନା ମାଏ ଜପାମାଳ ଶୋଭା ପାଏ। ବାଜେ ନୂପୁର ବାଜେ ପଦ ଯୁଗଳେ। ସେ ପଦେ ରହୁ ମୋ ମତି, ଦିଅ ଏଇ ଅନୁମତି। ଜଗତ ଜନନୀ ମା ମାଗେ ଆକୁଳେ, କରୁଣାର ଧାରା ଦିଅ ମା। ତମରି ଆଶିଷେ ହସୁ ଏଇ ଦୁନିଆ। ନନିଲା। ହୱେ। ମା ଡାକେ ଶୁନଲେ? ଆଗୋ ମାମୁଁ, ଇହାଦେ କେନ୍ତା ଲାଗୁଛେ ବୋଲୁଛେ? ଜାନବୁ ଗୋ ମା। କାଣା ଜାନବି ଗୋ ମାମୁଁ? କାଣା ସୋର ପାଇବୁ ରେ, ତୁଇ ତ ହାଡ଼। ଆର୍ ତୁଇ କାଣା? ବିଲକୁଲ ନାଇଁ, ବିଲକୁଲ ନାଇଁ ଶୁନବାର ବୁଧା। ସତେ? ହଁ ଗୋ ମା। ନାଇଁ ଶୁନବାର ବୋଲୁଛନ୍। ନନିଲା। ବାବା। ମା ଏନ୍ତା ଡାକି ଡାକି କରି ସକାଳ ପାଇ ଯିବା। ହଁ। ଆମେ ଡାକେ ନାଇଁ ଶୁନତ୍। ସତେ? ବୋଇଲେ ଆମେ ଯିମା ଯାଉନା। ଯିମା। ଯିବ ନା? ସତେ ଯିବ? ହେ, ହେ। ସତେ ଯିବ? ଆର୍ ତୋର ନଥିମୁ ନା କା? ଯ ବୁଧା, ଟାଟା, bye bye. Bye bye. I love you. I lover lover you. ଆଗୋ, ଇ ଲଫର ଲଫର ବାଲା କାଣା? ହଏ ଗୋ। ହଏ ଗୋ।